ກ້ອງວົງຈອນປິດທີ່ດີທີ່ສຸດ ກໍຄືມະນຸດທີ່ຢູ່ບ້ານຕົງຂ້າມເຮົານັ້ນລະຄ່ະ ຮູ້ຈັກເບິດ ຜູ້ໃດມາຫາເຮົາ ເຮົາກິນເຂົ້າກັບຫຍັງ ເຮົານອນຍາມໃດ ເຮົາຕື່ນຍາມໃດ ເຮົາເວົ້າໂທລະສັບກັບຜູ້ໃດ ຮູ້ຈັກເບິດ ຮູ້ຈັກເບິດສູ່ຢ່າງສູ່ແນວ ຮູ້ຈັກເບິດຊີວິດເຮົານີ້ແໝ ເຮີ້ຍ ກະຈະມາງຶດມາງໍແທ້ຊີວິດເຂົາເຈົ້າເນາະ ເຂົາເກີດມາເພື່ອຫຍັງຊັ້ນເດ ເຂົາເກີດມາເພື່ອທີ່ຈະຮູ້ເລື່ອງຊີວິດຂອງຊາວບ້ານ ຫຼືຈັ່ງໃດ ຫຼືວ່າເຂົາເກີດມາເພື່ອອີ່ຫຍັງ ຂ້ອຍກະງຶດໆ ຂ້ອຍກະງົງໆເດ້ ບໍ່ຕ້ອງໄປຊື້ກ້ອງວົງຈອນປິດຍາກ ບ້ານຕົງຂ້າມນັ້ນລະ ບ້ານຕົງຂ້າມລາວນັ້ນລະ ຮູ້ເລື່ອງໝົດເລີຍ ຮູ້ຈັກເບິດສູ່ອັນສູ່ແນວ ໄຟຊິດັບ ໄຟຊິມາ ນ້ຳຊິບໍ່ໄຫຼ ຮູ້ຈັກເບິດ ຄົນໄປຄົນມາ ຮູ້ຈັກເບິດ ເວລາໃດ ທຳໄມ ຍັງໄງ ເຮົາອອກບ້ານໄປໃສ ເຮົາໄປທຳທຸລະອະໄລ ໂອ້ຍ ຊີວິດເຂົາເຈົ້າຈັ່ງມີຄວາມສຸກໃນແຕ່ລະມື້ ກະຊິຫາເບິ່ງແຕ່ຄົນ ຫາຊອມແຕ່ຄົນເນາະ ໂອ້ຍ ຫຼືວ່າຄວາມສຸກຂອງເຂົາເຈົ້າ ມີຄວາມສຸກກັບການ ຫຍຸ້ງເລື່ອງຊີວິດຂອງຊາວບ້ານ ຫຼືຍັງໄງ ໂອ້ຍ ຂ້ອຍອອນຊອນ ເຮີ້ຍ ບໍ່ເຄີຍພົບເຄີຍພໍ້.